ရခိုင်သူ ရခိုင်သားအပေါင်း အားလုံး သာလီစွပါ။ ရခိုင်ဘာသာ ရေဒီယို အစီအစဉ်ကနင် ကြိုဆိုပါရေ။ အေနိ အစီအစဉ်မှာ အစီအစဉ်မှူးအဖြစ် ကျွန်တော် မျိုးထွန်းက ဆောင်ရွက်လတ်ဖို့ ဖြစ်ပြီးကေ သတင်တိကို ကျွန်တော်နန့်အတူ မစောချမ်းမေက တင်ပြပီးလတ်ဖို့ ဖြစ်ပါရေ။ ဒေနိ ထွန်လတ်ဖို့ သတင်တိကတော့ခါ မောင်တောမြို့နယ် ရော်ညိုတောင် စရာတော်ကို စိုက်ဘရီးယာ လုံခြုံရေးတပ်က ဖမ်းဆီးလတ်ပါရေ။ ဘူးသီးတောင်မြို့နယ်မှာ စစ်ကောင်စီတပ်က ပစ်လိုက်တေ လက်နက်ကြီးကျည်ကျလို့ မွတ်စလင်တစ်ယောက် သေဆုံးပြီးကေ တခြား နှစ်ယောက်လည်း ဒဏ်ရာ ရရှိခပါရေ။ စစ်တွေတက္ကသိုလ် သမိုင်းမေဂျာ တတိယနှစ် ကျောင်းသားတစ်ယောက် ဓားဒဏ်ရာတိနန့် သေဆုံးလတ်ရေ သတင်နန့် သံတွဲမြို့မှာ မတရားအသင်း ဆက်သွယ်မှု ဥပဒေ ပုဒ်မ 17 တိနန့် အမှုဖွင့် ခံထားရသူ 19 ယောက်အထိ ရှိလတ်ရေ သတင်နန့် လက်နက်ကြီးကျည် ကျရောက်ပေါက်ကွဲလို့ နဂါးရရွာမှာ အိမ်နှစ်ဆောင် မီးလောင်ခရေ သတင်တိကို ထွန်လတ်ပီးလတ်ဖို့ ဖြစ်ပါရေ။ ယွ နောက်ပိုင်းမှာတော့ခါ စစ်ကောင်စီတပ်က လက်နက်ငယ်တိနန့် ပစ်ခတ်နီရေအတွက် မင်းပြားမြို့နယ်မှာ စပါး ဧက 60 ကျော် မရိတ်နိုင် ဖြစ်နီရေ အကြောင်းနန့် ဆက်သွယ်မေးမြန်းထားစွာတိကို ထွန်လတ်ပီးလတ်ဖို့ ဖြစ်ပါရေ။ အဂု အချိန်က စပြီးကေ မောင်တောမြို့နယ် ရော်ညိုတောင် စရာတော်ကို စိုက်ဘရီးယာ လုံခြုံရေးတပ်က ဖမ်းဆီးလတ်ရေ သတင်ကို ကိုမျိုးထွန်းက စပြတ် တင်ပြပီးလတ်ဖို့ ဖြစ်ပါရေ။ အကျွမ်းက စောချမ်းမေ ဖြစ်ပါရေ။ မောင်တောမြို့နယ် မြောက်ပိုင်း ရော်ညိုတောင်ရွာက ကျောက်ထိုင်ဆရာတော် အရှင် ပညာသီရိကို စိုက်ဘရီးယာ လုံခြုံရေးတပ်ဖွဲ့ စအဖက နိုဝင်ဘာလ 4 ရက်နေ့မှာ ဖမ်းဆီးလတ်ရေလို့ သိရပါရေ။ နိုဝင်ဘာလ 4 ရက်နေ့ ည 10 နာရီလောက်မှာ မောင်တောမြို့ မြို့မ ဘုန်းကြီးကျောင်းမှာ ကျင်းပရေ ပဋ္ဌာန်းပွဲ နောက်ဆုံးနေ့ ပဋ္ဌာန်း ရွတ်ဖတ်အပြီး ပွဲကနိန် အခန်းကို အပြန်မှာ အသင့်စောင့်နီရေ စိုက်ဘရီးယာ လုံခြုံရေးတပ်ဖွဲ့ဝင် ခုနစ်ယောက်က ဆရာတော် အရှင် ပညာသီရိကို ဖမ်းဆီးလတ်စွာ ဖြစ်တေလို့ မျက်မြင်တိက ပြောပါရေ။ ဆရာတော်ကို စအဖ နှစ်ယောက်က တစ်ဖက်တစ်ယောက် ညှပ်ပြီးကေ ဖမ်းရေခါ ဆရာတော်က ဇာကြောင့် ဖမ်းရေလေလို့ မေးရေအတွက် စအဖက စစ်ဆေးစရာ ဟိန်းရေလို့ ဆိုပြီး ခေါ်ယူလတ်စွာ ဖြစ်တေလို့လည်း မျက်မြင်တိက ပြောပါရေ။ ဆရာတော်ကို ဇာကြောင့် ဖမ်းရေ ဆိုစွာကို မသိရရေပိုင် ဇာနေရာကို စစ်ဆေးဖို့ ယူလတ်ရေ ဆိုစွာကိုလည်း မသိရလို့ ဆရာတော်နန့် နီးစပ်သူတိက ပြောပါရေ။ ဆရာတော် ပညာသီရိမှာ မောင်တောမြို့နယ် မြောက်ပိုင်းက ရော်ညိုတောင်ရွာမှာ ကျောက်ထိုင်နီစွာ ဖြစ်ပြီးကေ မောင်တောမြောက်ပိုင်းမှာ တကျော့ပြန် တိုက်ပွဲတိ ပြင်းထန်လာရေအတွက် မောင်တောမြို့ မြို့မ ဘုန်းကြီးကျောင်းမှာ ယာယီ ခိုလှုံ သတင်သုံးနီစွာ ဖြစ်တေလို့ သိရပါရေ။ ရခိုင်ပြည်မှာ စစ်ကောင်စီတပ်က အရပ်သားတိကို သာမက အဂုအခါ ရဟန်း သံဃာတော်တိကိုပါ ဖမ်းဆီးလာစွာ ဖြစ်ပါရေ။ အလားတူ တောင်ကုတ်မြို့နယ် ကန်ပိုင်ရပ်ကွက်က ဒေသခံတစ်ယောက် ဖြစ်တေ ကိုမိုက်ကယ် ခေါ် ကိုစည်သူ ကျော်ဇံကိုလည်း စစ်ကောင်စီတပ်က ယင်းနေ့ ည 11 နာရီလောက်မှာ နေအိမ်ကနိန် လာရောက် ဖမ်းဆီးခပါရေ။ ကိုမိုက်ကယ်မှာ မိသားစုနန့်အတူ ရိုးရိုးသားသား ရှမ်းခေါက်ဆွဲ ရောင်းစားနီသူ တစ်ယောက် ဖြစ်ပြီးကေ လူတစ်စုက မေးမြန်းစရာ ဟိန်းရေလို့ ဆိုပြီး အိမ်က ခေါ်ယူလတ်ရေအတွက် အလွန် စိုးရိမ်ရရေလို့ ကိုမိုက်ကယ် ဇနီး ဖြစ်သူက ပြောပါရေ။ ဘူးသီးတောင် အခြေစိုက် စကခ 15 က ပစ်လိုက်တေ လက်နက်ကြီးကျည် ကျရောက်ပေါက်ကွဲလို့ မွတ်စလင်တစ်ယောက် သေဆုံးပြီးကေ 5 နှစ်အရွယ် အရှင်တစ်ယောက် အပါအဝင် နောက်ထပ် နှစ်ယောက်မှာလည်း ဒဏ်ရာ ရရှိခရေလို့ သိရပါရေ။ နိုဝင်ဘာလ 5 ရက်နေ့ မိုးထပိုင်းက ဘူးသီးတောင် အခြေစိုက် စကခ 15 က ပစ်လိုက်တေ လက်နက်ကြီးကျည်ဆံတစ်လုံးမှာ ဘူးသီးတောင်မြို့နယ် သရကုန်း မနု မွတ်စလင်ရွာမှာ ကျရောက်ပေါက်ကွဲခရေအတွက် ဦး အဘူ နော်ဆေးမှာ သေဆုံးခပြီးကေ 5 နှစ်အရွယ် အရှင် တစ်ယောက်နန့် အမျိုးသမီးတစ်ယောက်မှာလည်း ဒဏ်ရာ ရရှိခစွာ ဖြစ်ပါရေ။ ဒဏ်ရာ ရရှိသူ နှစ်ယောက်ကိုတော့ခါ အဂုအခါ ဘူးသီးတောင် ဆေးရုံမှာ ဆေးကုသ ခံယူနီကေပြီးကေ အိမ်နှစ်ဆောင်လည်း ပျက်စီးလတ်ရေလို့ လာရောက်ကူညီ ပီးခရေ ရွှေဘူးသီး နာရေးကူညီမှုအသင်းက တာဝန်ရှိသူတစ်ယောက်က ပြောပါရေ။ အလားတူ နိုဝင်ဘာလ 4 ရက်နေ့ကလည်း ကျောက်တော်မြို့နယ်မှာ စစ်ကောင်စီတပ်က လက်နက်ကြီးတိနန့် လူနေရွာတိကို ပစ်ခတ်ခရေအတွက် အရှင်တစ်ယောက် အပါအဝင် သုံးယောက် သေဆုံးခပြီးကေ လူပေါင်း 20 ကျော်လည်း ထိခိုက်ဒဏ်ရာ ရရှိခပါရေ။ စစ်တွေတက္ကသိုလ်မှာ သမိုင်းဘာသာ အဓိကနန့် တက်ရောက် သင်ကြားနီရေ ကျောင်းသားတစ်ယောက်မှာ တရက်က ပျောက်ဆုံးပြီးကေ ဓားထိုးဒဏ်ရာတိနန့် သေဆုံးနီစွာကို တွေ့ရရေလို့ သိရပါရေ။ ညပိုင်း သေဆုံးလတ်ရေ တက္ကသိုလ် ကျောင်းသားကတော့ခါ ပုဏ္ဏားကျွန်းမြို့က မောင်မျိုးထက် ဆိုသူ ဖြစ်ပြီးကေ စစ်တွေမြို့မှာ ယာယီ နေထိုင်နီသူ ဖြစ်တေလို့ သိရပါရေ။ သူ့အလောင်းကို နိုဝင်ဘာလ 6 ရက်နေ့ မိုးထ 10 နာရီလောက်မှာ ပုဏ္ဏားကျွန်းမြို့နယ် အောင်မြေကုန်းရွာနားက ချောင်းမှာ တွေ့ရှိရစွာ ဖြစ်ပြီးကေ လည်ပင်းနန့် နကုန်းတိမှာ ဓားထိုးဒဏ်ရာတိ တွေ့ရရေလို့ အလောင်းကို လာရောက် ကူညီ ယူဆောင်ပီးခရေ မေတ္တာရောင်ခြည် ဖောင်ဒေးရှင်း အသင်းဝင် တစ်ယောက် ဖြစ်သူ ကိုကျော်ရှိုင်က ပြောပါရေ။ မောင်မျိုးထက်မှာ နိုဝင်ဘာလ 4 ရက်နေ့ ညစာဖက် 9 နာရီလောက်မှာ စစ်တွေမြို့က တပည့်ပါ စားသောက်ဆိုင်ကို သူငယ်ချင်းတိနန့် လာလို့ အပြန်ခါကပင် ပျောက်ဆုံးနီစွာ ဖြစ်ပါရေ။ အဂု အချိန်မှာ မောင်မျိုးထက် အလောင်းကို ပုဏ္ဏားကျွန်း ဆေးရုံက ရင်ခွဲရုံကို ပို့ဆောင်ထားပြီးကေ စစ်တွေ အမှတ် 2 ရဲစခန်းက လာရောက် မှတ်တမ်းတိ ယူခရေပိုင် သူနန့်အတူ ပါလာရေ ဆိုင်ကယ်တစ်စီးမှာလည်း ပျောက်ဆုံးနီရေလို့ သိရပါရေ။ သံတွဲမြို့မှာ စစ်ကောင်စီတပ်က ဒေသခံပြည်သူတိကို ဖမ်းဆီးပြီးကေ ရခိုင်တပ်တော်နဲ့ ဆက်စပ်တယ်လို့ဆိုပြီး မတရားအသင်း ဆက်သွယ်မှုနဲ့ အမှုဖွင့်နေစွာမှာ ရခိုင်ဒီမိုကရေစီအဖွဲ့ချုပ် ANP က လွှတ်တော်ကိုယ်စားလှယ်အဖြစ် ဝင်ရောက်အရွေးခံရတဲ့ ဦးညီပုလေး အပါအဝင် အခုအခါ 19 ယောက်အထိ ရှိလာပြီဖြစ်တယ်လို့ သိရပါတယ်။ ယွပိုင် ဖမ်းဆီးခံရတဲ့သူတိထဲမှာ သံတွဲ ငပလီမြို့က ခြောက်ယောက်၊ ကျောက်သာရွာက နှစ်ယောက်၊ ဆွန်ခေါက်ရွာက ခြောက်ယောက်နဲ့ ဒွဝရဝတီရပ်ကွက်က တစ်ယောက် အပါအဝင် ဆွန်လင်ရွာ၊ ဆိပ်ကီး၊ အင်းဒင်နဲ့ လေဒီကျေးရွာတို့က တစ်ယောက်စီ ဖြစ်ခဲ့ပြီးကေ ယွထဲမှာ အမျိုးသမီးတစ်ယောက်လည်း ပါဝင်ပါတယ်။ သူတို့တိကို ရခိုင်တပ်တော်အတွက် ငွေကြေးထောက်ခံပြီး၍ စစ်ကောင်စီတပ်လှုပ်ရှားမှုသတင်းအပါအဝင် ဌာနဆိုင်ရာသတင်းတိကို ရခိုင်တပ်တော်ကို ပေးပို့တယ်လို့ စစ်ကောင်စီတပ်က စွပ်စွဲပြီး အမှုဖွင့်ထားစွာဖြစ်ပါတယ်။ အခုပိုင် မတရားသော ဆက်သွယ်မှုနန့် အမှုဖွင့်ခံထားရသူတိမှာ သာမန်အရပ်သားတိ ဖြစ်ကတ်တေအတွက် စစ်ကောင်စီတပ်က ဒေသခံလုံခြုံရေးကို ခြိမ်းခြောက်နီစွာ ဖြစ်တေလို့လည်း သံတွဲဒေသခံတိက ပြောပါရေ။ ရခိုင်ပြည်မှာ လွန်ခဲ့ရေ ဩဂုတ်လ ကပေါ့ နိုဝင်ဘာလ ပထမအပတ်အထိ ဒေသခံအရပ်သား ပြည်သူ 200 နီးပါးကို စစ်ကောင်စီတပ်က ဖမ်းဆီးထားပြီးကေ တချို့ကို မတရားအသင်း ဆက်သွယ်မှုဥပဒေ ပုဒ်မ 17 နန့် တရားစွဲဆိုထားရေပိုင် တချို့ကိုလည်း ရာဇသတ်ကြီး ဥပဒေ ပုဒ်မ 505 (က) နန့် အမှုဖွင့် တရားစွဲဆိုထားရေလို့ သိရပါရေ။ နိုဝင်ဘာလ 4 ရက်နေ့က ကျောက်တော်အခြေစိုက် စကခ 9 က ပစ်လိုက်တေ လက်နက်ကြီးကျည် တစ်လုံး ရွာထဲမှာ ကျရောက် ပေါက်ကွဲခဲ့ရေအတွက် ကျောက်တော်မြို့နယ် နဂရာကျေးရွာမှာ အိမ် နှစ်ဆောင် မီးလောင်ခဲ့ရေလို့ သိရပါရေ။ ယင်းပိုင် မီးလောင်လရေ အိမ်တိကတော့ခါ နဂရာကျေးရွာက ဒေါ်မသိန်းအိမ်နန့် ဒေါ်အေးခိုင်ရို့ အိမ် ဖြစ်ကတ်ပြီးကေ ရွာမှာ လူတိ မရှိပြန် ဖြစ်တေအတွက် လူတိကတော့ခါ ထိခိုက်မှု မရှိလို့ နဂရာရွာသား တစ်ယောက်က ပြောပါရေ။ နဂရာရွာမှာ အရင်ကလည်း လက်နက်ကြီးကျည်တိ ကျရောက် ပေါက်ကွဲလို့ ရွာသားတိမှာ ထိခိုက်သေဆုံးမှုတိ ရှိရေအတွက် ကျောက်တော်အပါအဝင် တခြားရွာတိနန့် စစ်ဘေးရှောင်စခန်းတိမှာ လာရောက် ခိုလှုံနေကေလို့ လဟင်းအချိန်မှာ ကျွဲနွားတိနန့် စပါးတိကို စောင့်ကြည့်ဖို့အတွက် ရွာသား 6 ယောက်လောက် ရှိရေလို့လည်း ယင်းရွာသားက ပြောပါရေ။ နိုဝင်ဘာလ 4 ရက်နေ့ မိုးထ 10 နာရီလောက်မှာ စစ်တွေဘက်ကနေ ကုလားတန်မြစ်အတိုင်း တက်လာရေ စစ်ကောင်စီ ဇက်ရဟတ်ယာဉ် နှစ်စီးကို ရခိုင့်တပ်တော်က ပစ်ခတ် တိုက်ခိုက်ခဲ့စွာကို လက်တုံ့ပြန်ရေအနေနန့် စစ်ကောင်စီတပ်ကလည်း လက်နက်ကြီး လက်နက်ငယ်တိနန့် အနီးအနားက ရွာတိကို ပစ်ခတ်ခဲ့ပါရေ။ ယင်းပိုင် ပစ်ခတ်ခဲ့ရေအတွက် ဒေသတွင်းမှာ အရှင် တစ်ယောက် အပါအဝင် အမျိုးသမီး တစ်ယောက် နန့် အမျိုးသား တစ် ယောက် သေဆုံးခဲ့ပြီးကေ လူပေါင်း 20 ကျော်မှာလည်း ထိခိုက်ဒဏ်ရာ ရရှိခဲ့ရေလို့ သိရှိရပါကြောင်း တင်ပြရင်း အီန့ၣ် သတင်းအစီအစဉ်ကို အီမှာ ရပ်နားလိုက်ပါရေ။ အခုစပြီးကေ စစ်ကောင်စီတပ်က လက်နက်ငယ်တိနန့် ပစ်ခတ်နီရေအတွက် မင်းပြားမြို့နယ်က လယ်သမားတိမှာ စပါး ရိတ်သိမ်းဖို့ မရ ဖြစ်နီကေတေ အကြောင်းနန့် ဆက်သွယ်မေးမြန်းထားစွာတိကို ထုတ်လွှင့်ပီးလဖို့ ဖြစ်ပါရေ။ ရခိုင်ပြည် မင်းပြားမြို့နယ် ကျိက်စံတန်းတားမှာ စခန်းချထားရေ စစ်ကောင်စီတပ်က လက်နက်ငယ်တိနန့် လုပ်နန့် လလာရေ လူတိအပါအဝင် ငှားရာသူတိနန့် အနီးအနားက စပါးခင်းတိကို နေ့စဉ် ပစ်ခတ်နီရေအတွက် ကျိက်စံတန်းတား အနီးအနားမှာ ရှိရေ စပါးခင်းတိကို လယ်သမားတိမှာ ရိတ်သိမ်းဖို့ မရ ဖြစ်နီကေတေလို့ ဒေသခံတိက ပြောပါရေ။ လဟင်းအချိန်မှာ စစ်ကောင်စီတပ်က ပစ်ခတ်မှုတိ လုပ်နီရေအတွက် လယ်သမားတိမှာ လယ်ကိုတောင် လက်ကဲဖို့ မရ ဖြစ်နီကေတေလို့ ဒေသခံလယ်သမား တစ်ယောက်က အခုပိုင် ပြောပါရေ။ ကျိက်စံတန်းတား ခရမ်းက စပါးကို မပြောပါကေ့။ ကျွန်တော်ရွာနားက ကျွန်တော်ရွာက လုပ်စားနေတဲ့ မင်းကန်ကုန်းလို့ တောင်ပေါ်ကုန်းဆိုတာကတော့ ကျိက်စံတန်းတား အောက်က ကုန်းပါမလဲ။ ကျွန်တော်ရွာက ထွက်တယ်နော် မင်းကန်ကုန်း။ မင်းကန်ကုန်းကို သူက လူစောင့်လို့ မရ။ ညကလည်း လူစောင့်လို့ လိုက်တံပိုက်လို့ ညကလည်း အားလုံး ပြီးလာကြ။ ရိတ်လို့ မဟုတ်ပါ။ ကိုယ့်လယ်ကို ကိုယ် စောင့်ကြည့်ခဲ့ကြပါ။ ကိုယ့်လယ်ပြီးတော့ ဒါပဲလေ စောင့်ကြည့်ပလိုက်ကြ တမန်တီတော့ ပိုက်လို့ ပြန်တား ပြီးလာကြ။ ရိတ်ဖို့တော့ မပြော လက်ကဲဖို့လို့ မရပါ။ မင်းပြားနန့် မြေပုံကို ဆက်သွယ်ထားရေ ကျိက်စံတန်းတား လမ်းတည့်တည့်မှာ စစ်ကောင်စီတပ်က စခန်းချထားပြီးကေ မင်းပြားနန့် မြေပုံကို ပြည်သူတိ လလာလို့ မရအောင် ပိတ်ဆို့ထားစွာ ဖြစ်ပါရေ။ အကုန်အကျခံပြီးကေ စိုက်ပျိုးထားရေ စပါးတိကို အချိန်မီ မရိတ်သိမ်းရရေအပြင် မုန်တိုင်းကြောင့် ပျက်စီးနီရေ စပါးတိကိုလည်း အချိန်မီ မပူပန်နိုင် ဖြစ်နီကေတေလို့လည်း ယင်း လယ်သမားက ဆက်ပြောပါရေ။ အခုလက်ရှိကို ကျွန်တော်တို့မှာ ဒါပဲ ကျွန်တော်ဒေသခေါ် ကောက်လဲလို့ ခေါ်ပါမလဲ။ လဦးတောင် တမန်တီဆိုကေ အခုလက်ရှိကို လွန်နေခဲ့ပါပဲ။ အနှံတိ ကျိုးလာခဲ့ပါပဲ။ ဒီ နောက်ထပ် လခွဲလောက်ဆိုတော့နဲ့ စပါးက ပျက်စီးလောက် စပါးတိက ကောက်ရံတိတော့ ပျက်စီးလောက်ပါပဲ။ ဟိုတခေါက်က မိုးရွာပိုင်းဆိုတော့နဲ့ လယ်ကွင်းတိမှာလည်း မိုးရေတိ ပြဲလို့ မိုးရေတိကို ဖောက်ချဖို့လည်း မလောက်ရစေ စပါးတိက ရီမျိုးလို့တစ်မျိုးပဲ ကိုင်းနေပါ။ လခွဲလောက် တိုက်တာဆိုတော့နဲ့ ကောက်လဲတိကတော့ အားလုံး ပျက်စီးလောက် တိုက်တာ ဆုံးရှုံးလောက် တိုက်တာ တိုက်ပါစေလေ အရင် ရရေသလောက် မရနိုင်ပါ။ ယင်းပိုင် စပါးတိကို ရိတ်သိမ်းဖို့မရ ဖြစ်နီကေတေ လယ်တိကတော့ခါ အများအားဖြင့် မင်းပြားမြို့နယ် ဖလုတ်ပြင် ရွာသားတိ ပိုင်ဆိုင်ရေ လယ်တိ ဖြစ်တေလို့ သိရပါရေ။ မကြာသေးခင်ကလည်း ဖလုတ်ပြင် ရွာသား တစ်ယောက် ပိုင်ရေ စပါးခင်းက စပါးတိကို စစ်ကောင်စီတပ်သားတချို့က ပိုင်ရှင် ခွင့်ပြုချက် မရှိဘဲ ကျူးကျော် ရိတ်သိမ်းခခဲ့ပါရေ။ ကျိက်စံတန်းတားမှာ စခန်းချထားရေ စစ်ကောင်စီတပ်က အနီးအနားတိမှာ လူတိကို မမြင်ကေ လှမ်းပစ်နီရေအတွက် အနီးအနားက ရွာသားတိမှာ မိသားစုစားဖို့ ငါးရှာဖို့တောင် မရ ဖြစ်နီကေတေလို့လည်း သူက ပြောပါရေ။ ငါးဖမ်းသမားဆိုကေလည်း ကျွန်တော်တို့ဆိုကေ ကျိက်စံတန်းတားနဲ့ အကွာအဝေး ဇီးဘောင်ကြီးလို့ ရှိပါမလဲ။ ဇီးဘောင်ကြီးတစ်ဝိုက်လောက်မှာတော့ ငါးဖမ်းသမားတိလည်း တွေ့ရပါ။ မင်းပြားဖက်ကမ်းမှာ မင်းပြားတစ်ဝိုက်ပါ။ မင်းပြားမြို့တည့်တည့်လောက် ယင်းလောက် တိုက်တာပဲ တွေ့ရပါ။ ကျွန်တော်တို့ရွာဘက်ကဆို ကျွန်တော်တို့ရွာ လျှောက်က ထွားလေဆိုတော့နဲ့ ယင်းဘက်ကို လုံးဝ လောက် ဦးတည်လို့ မရပါပဲ။ ထွားလေဆိုတော့ ကျွန်တော်တို့ နောက် တောင်ရဲကို တည်မှာပါ။ ကျိက်စံတန်းတားဘက် ဦးတည်ဆိုတော့ ယင်းက လှမ်းပစ်ပါ။ ယင်းအပြင် မြစ်ချောင်းထဲတိမှာ လလာနီရေ စက်လှေတိ လှော်တိကိုလည်း ယင်း စစ်ကောင်စီတပ်ဖွဲ့က မျက်စိတမြင် လှမ်းပစ်နီရေအတွက် ဒေသခံတိမှာ လလာလို့ မရ ဖြစ်နီကေတေလို့ သိရှိရပါကြောင်း တင်ပြရင်း အီန့ၣ် ရခိုင်ဘာသာ ရေဒီယိုအစီအစဉ်ကို အီမှာ ရပ်နားလိုက်ပါရေ။